जय जगन्नाथ। आज आम मैंने सब मिसिक बाहरचु आम गाँ माँ डमणी पीठटी आज से फिस्ट हम तेज चलते देखिए आज वीडियो। गुआ घियो गुआ घियो अरुआ तू गुआ घियो गुआ घियो गुआ घियो अरु नाइ जे शिवड़ा केते दूर रे आउची ले पिला ने तुम सब कोड जाओ तो आमे डमणी तिके जाउची। हां ए आगे अपन मुंड देखले एले काटा से तुम डमणी जाओ तो एला आज आइटम ना कौन करियो भातटे हबो डालीटे हबो पनीर खुफ्त खुफ्त सेटा भी हबो भातटे हबो हां डालीटे हबो आउ राइते अरे पिले पांपड़टा कहीं धरी आइलन तो ओह नो हां एले तमरे बैग भीतर कोन अछि के देखिया कहीं कौन कौन रखी जाओ हाँ आहो चलो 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 जल्दी चलो ये आमर शिव महाशय हाँ आम ननी जाऊँ बाउंस गोटे चलो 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 हाँ तुम नहाई कर दियो चलो चलो देखिए पड़ जू तू बुलेला तू पड़ी हेटी डमणी आइला कैमरा चलो चलो जय माँ डमणी की जय माँ डमणी की जय माँ आसीगला आम डमणी देखी जातु आसीगला आम डमणी ये गोटे नईटे देखो चारियार देखो ए तो बेन तो रखा है ये प्लास्टर है पिल्ला ना काम तास रहा ये हम डमणी ना देखी जातु कौन देखू एबे नहीं एबे किछि नहीं कियो लागि जमा कमा लागि जे बोलो जे तू जल जल एबे किछि दरकार नहीं घाटा घाटी किछि नहीं गोटे बांफरे दास रहा भले कि कार्तिक मास नहीं कौन जे रखा सब पड़ी सेटा नहीं है कार्तिक मास रे मंदिर जगह रे बळी पका जाय कार्तिक मास रे कोई कार्तिक मास रे समस्त कर आए रे निवारण अरे तो देखो ना दसर कार ने धर सब कर दी तो मुंडे मारो गोट करे सीजन ए कोन डाकिरानी गोटे बापर जाओ गोटे बापर 10 ढाकड़ काढ ना ना 2 3 ढाकड़
ଆମେ ଖାଇଲେ ଆମର ବୁଦ୍ଧି ହବ। ତମ ମାଉଁଟା ତୋର ମା ଆଜ୍ଞା ବୁଦ୍ଧି ହବ ବିଆ ଯେତିକି ତ ସବୁ ଅବୁଦ୍ଧି ହବ। ହଲନି ରେ ତୁ ଆ ଖା ଯୋଡ଼ିଲେ କହ କହୁନି ତତେ ଚଟେଇରେ ଚାଲ ଆଉ ତ ସାଇଜରେ କର ଆଇସି ଦେଲେ ଆଉ ଥରେ କଣ ଓହ୍ଲେଇ ନା କଣ ମଣିଷ ସାଇଡରେ ଓହ୍ଲେଇ ନା କଣ ଗାଁ ରହିଥିଲା ମାୟା ପଡ଼ିଯିବ ହାତରୁ ବସି ପିସିଯା ମସଲା ଆଳୁ ଚିକେନ ହେମଦସ୍ତା ଟମାଟୋ ଛୁରୀ ପଟା ସବୁ ଦେଖାଇଯିବ ପିଲାମାନଙ୍କୁ ଦେଖାଇଯିବ ହେଇଟି ଆମେ ଆଇ ଏମ୍ ରଷିଆ ରୋଷିଆ ଖେଳିକି ଯିବା ନାହିଁ ତମେ ରେକର୍ଡିଂ ହଉଛି ଆଜ୍ଞା ଅଧା ମିନିଟ୍ କାଢ଼େ ଗୋଟେ ସାଇଡ୍ ଅକାଟ ଘର ଖୋଲା ଅଛି ଆସି କଣ ଇଚ୍ଛା କାଟୁଛି ରସୁଣ ଆଙ୍କଟି ଆଜି ଜ୍ୱର ହେଇଯାଇଛି ହଗି ପାରିବ ତୋ ନା କହୁଛୁ ତତେ ଆମର ସରପଞ୍ଚ ମାଇତଲିଆ ଆମର ସେଇଟା ବାୟା ହସିଆ ନାଇଁ ନା এইটা আন্ড্রে মাই কুকুটা ଲୁଣ ଟିକେ ନା ପକା ଜାଳ କଣ କରେ ଏ କୁନା ଲକ୍ଷ୍ମୀ ଜାଳୁର ଅଳ୍ପ ନା ଗୋଟେ ଲୁଣ ବାଉଁଶ ଜାଗା କାଟୁ ସେ ମୁଣ୍ଡା କାମ ନଥା ଲୁଣ ପଡ଼ିଲା ସେଇଟା ଏ ମସଲା ପେଷ୍ଟ କାଟି ଦେଇଛି ସବୁ ହାତ ପଡ଼ିବ ସବୁ କାଟା ହେଇଯାଇଛି ଏ ମସଲା ପେଷ୍ଟ ପଡ଼ିଲା এইটা হচ্ছে মশলা পেস্ট সাদা মশলা পেস্ট পাম্পড় এইটা ডমুনি মা মন্দির দেখন্তু তাଙ୍କ মন্দির টিকা ফিস্টি হଉଛି ତାଙ୍କ ମନ୍ଦିର ମହାପ୍ରଭୁ ଟିକେ ମୁଣ୍ଡିଆ ମାରନ୍ତୁ ଆଙ୍କେ ବେତି ଶୋଇ ପଡ଼ିଲେନି କଣ ତଳେ ଆଙ୍କେ ବେତି ଯେମିତି ରୋଷେଇରେ ଆଙ୍କେ ତାଙ୍କ ଚାକର ଯେ ବଇଛନ୍ତି ତଳେ
ଆଙ୍କେ ଚାକ ଖାଲି ଚୁନି ପେଲୁଛନ୍ତି କାଢୁଛନ୍ତି। ଏଇଟା ହଉଛି ମରିଚ ଗୁଣ୍ଡ ପଡିଲା ଏବେ। ସେଇଟା ମସଲା ଗୁଣ୍ଡ ପଡିଲା। ମସଲା କାଇଁ ପକଉଛୁ? କି ମସଲାଟା? ଚିକେନ ମସଲା ନାଇଁ ସେଇଟା ନାଇଁ। ହଁ ସେଇଟା ପକା। ମସଲା ବାସ୍ ବାସ୍ ବାସ୍। ମରିଚ ଗୁଣ୍ଡ ପଡିଲା। କି ମସଲାଟା ଦେଖିଲୁ? ଏବେ ନାଇଁ ହଳଦୀ ଗୁଣ୍ଡ ପକା। ଏବେ ହଳଦୀ ଗୁଣ୍ଡ ପଡିଲା। ଆଉ ଟିକେ ପକା। ଏବେ ତ ଟିକେ ଭିଡିଓ କରା ହେଇଲା ଆଉ କଣ? ଏ ମସଲା ସବୁ ପକା। ଆଙ୍କ ତ ବେତି ନୁମୁଡ଼ା ବେତି ବଇଛନ୍ତି ମୁଣ୍ଡରେ ହାତ ଦେଇ ପଡିଲା ନାଲ ମିର୍ଚି ଏଟା ନାଲ ମିର୍ଚା ନାଲ ମିର୍ଚା ନାଲ ମିର୍ଚି ପକା। ହଁ ସେପଟୁ ରୋଷେଇ କରୁନ ଭିଡିଓଟା ଟିକେ ଭଲ ଲାଗିବ। ये चिकन तंदूरी ଏଟା ନେଇ ଜଗନ ଏଟା ନେଇ ପିଛୁଳି ଖାଦ୍ୟ ଥୋଇଦିଅ କାମ ସରିଲା। ଜଗନ କୁକୁଡ଼ା ଦିଟା କାଟି କାଟି ଛୋଡ଼େ ଛୋଡ଼େ କାଚି ଆମ ଦି ଜଣ ଦେଖ ଏ ଶିବ ମୋ ଯାହେଲେ ଟିକେ ଯାହେଲେ ମୋ ଦେହ ଟିକେ ଭାଜି ଆଉ କୁଣ୍ଡାଲର ତାର ଅବସ୍ଥା ଝାଳ ବହି ପଡ଼ିଲାନି ଆଙ୍କର ହେଇ ବାପା ଆଇଲେ ବାପା নুনিয়ারে মাগা ওই তুমি দেখি ঠিক করে খাই ধরনি পো নুনিয়া হই যাউতি ধরে দে নল দে নল রে পানি না ছিল ଜଗନ ଯାହା ଗୋଟେ କାମରେ ଗଲା ଆଳୁ ଘାଟ ଜାଳ ଥାଉ ଜାଳ ବେଶୀ କମ ନା କଥା ଭଲ ହେଇରି This is the pamporo. ପାଣି ତ ପକେଇ ଦେ ଏଥର ଗ୍ଲାସ ନା କଣ ତୁ ତ ମାଇ ତେଲି ତାଳି ବାଡିରେ ତି ଚିକେନ ଆଣିଛୁ ହେଇଛି ଯେ ଚୁଲି ଜାଳୁଛନ୍ତି ନିଆଁ ସେକି ହଉଛି ତ ହସୁରି ହସି ଆଉ ଏଟା ମାଇ ତେଲିଆ ଇଏ ରୂପା ପମ୍ପୁ ভাগ্য যেবে সাধিত কাহার বাহাত ভাগ্য যেবে সাধিত কাহার বাহাত বসন্ত আগরু আসে পয়সা আগে মাই তেলিয়া হলুଛନ୍ତି চারি ভিডিওটা চড়ি খালি জমি সারু দোষ জমি চড়ি খালি জমি সারু বাউঁশ পতর সরু বাউঁশ পতর সরু
सजनी हाथ गड़ी बड़ी सारू लो सजनी हाथ गड़ी बड़ी सारू हाथ गड़ी बड़ी सारू लो सजनी আমি প্রারব্ধতা সমুখন্তি গানি মনে মনে মধ্যে করন্তি গানি কিন্তু গোটে কথা তো মনে রাখিথিব ভক্ত ভগবন্ত আগরু কাহানি ভাই তোতে কহিছি পুরা মধু তୋର କହିବୁ ଆଜି ତୁ ଯେ ଉତ୍ତର ଦେଲୁ ହଉଛି ଜିତିବା ପାଇଁ ଗଲୁ ତଣ୍ଡା ପ୍ରମାଣ ଛକା ଭାଇ ବେଶୀ ପଡଉ वीडियो बनाने तू जा जोशी बागे बोलो କାହିଁରେ ପିଲାମାନେ ତାହେଲେ ଫିଷ୍ଟି କଲ ଟିକେ ହାଇ କରିଦିଅ ଜୟ ମା ଡମଣିକି ଜୟ ମା ଡମଣିକି ଏଇଟି ତମରି ଭଳିଆ ସୁନ୍ଦରୀ ରମଣୀ ବାହା ହେବା ପାଇଁ ଛୋଟ ପଟ ତମ ସାଙ୍ଗେ ମୋର ଚୁଡ଼ିଟା ଯେମିତି ଗୁଆ ଘିଅ ସାଙ୍ଗେ ଅରୁଆ ଭାତ ତମରି ଭଳିଆ ସୁନ୍ଦରୀ ରମଣୀ ବାହା ହେବା ପାଇଁ ଛୋଟ ପଟ ମୁଁ ମୁଢ଼ି ହେଲେ ତମେ ମିକ୍ସଚର ମୁଁ ଖଟା ହେଲେ ତମେ ପିଅର ମୁଁ ଇଟିଲିକୁ ତମେ ସମ୍ବର ମୁଁ ମାଛ ହେଲେ ତମେ ବେସର ଆରେ ଯେତେ ଝିଅ ଥିଲେ ମାରାଣ ଜମା ତମ ପରି କେହି ନୁହଁ ସିଏ ଗୁଆ ଘିଅ ଅରୁଆକୁ ଗୁଆ ଘିଅ ଅରୁଆକୁ ଗୁଆ ଘିଅ ତମକୁ ମୋ ପାଇଁ କିଏ ସେ ଦେଇଛି ଗଢ଼ି ପଖାଳ ସାଙ୍ଗକୁ ଯେମିତି ସୁନ୍ଦର ପାଣି ଆଳୁ ଚଡ଼ ଚଡ଼ି ଆଲୋ ଟିକିଲି ଅତର ସବୁ କିଣିଦେବି ଥରେ ହେଇଯାଅ ରାଜି ଗୋଡ଼ ହାତ ସବୁ ଘଷି ମୋଡ଼ି ଦେବି ତୁମ